ܐܝܡܢ ܕܡܩܪܢ ܠܘܟܘܢ ܟܬܒܐ ܕفيزياء ܣܕܪܐ ܕ11، ܝܘܠܦܢܝܐ. ܐܘܐ ܝܠܗ ܕܪܫܐ ܪܒܝܥܝܐ، ܝܢ درس ܕܐܪܒܥܐ. ܓܘ ܕܪܫܐ ܕܙܝܠ ܗܘܐ ܠܗ ܫܩܝܠ ܗܘܐ ܠܢ ܩܢܘܢܐ ܕܢܛܪܬܐ ܕܚܘܣܢܐ ܚܛܝܐ. ܗܕܝܐ ܒܬ ܫܩܠܚ ܚܕܟܡܐ ܛܘܦܣ̈ܐ ܕܐܟܝ ܡܨܚ ܫܪܚ ܐܘ ܩܢܘܢܐ، ܕܐܟܝ ܡܨܚ ܡܦܠܛܚ ܟܠ ܡܢ ܣܘܪܗܒܐ، ܕܐܟܝ ܡܨܚ ܡܦܠܛܚ ܟܠ ܡܢ كتلة ܕܓܘܫܡܐ ܐܝܡܢ ܕܓܫܦܝ، كتلة ܘܣܘܪܗܒܐ ܫܪܘܝܐ ܐܘ ܫܘܠܡܝܐ ܒܬܪ ܟܫܦܬܐ ܘܩܕܡ ܟܫܦܬܐ. ܩܢܘܢ ܢܛܪܬܐ ܕܚܘܣܢܐ ܚܛܝܐ ܝܠܗ ܐܘܐ. ܐܝܟ ܫܩܝܠ ܗܘܐ ܠܢ ܓܘ ܕܪܫܐ ܕܙܝܠ ܗܘܐ ܠܗ، M1 VI1 ܝܬܝܪ M2 VI2 ܫܘܐ M1 VF1 ܝܬܝܪ M2 VF2. ܝܠܗ ܚܘܣܢܐ ܚܛܝܐ ܟܠܢܝܐ ܩܕܡ ܟܫܦܬܐ، ܫܘܐ ܚܘܣܢܐ ܚܛܝܐ ܟܠܢܝܐ ܒܬܪ ܟܫܦܬܐ. ܬܢܝ ܚܕ ܛܘܦܣܐ ܐܠ ܕܢܛܪܬܐ ܕܚܘܣܢܐ ܚܛܝܐ، ܛܘܦܣܐ 5ܕ، ܘܐܝܬܢ ܚܕ ܫܘܐܠܐ ܐܚܪܢܐ ܡܢ ܥܡܨܬܐ 5ܕ، ܡܢ ܥܡܨܬܐ 5ܕ. ܚܕ ܫܘܐܠܐ ܐܚܪܢܐ ܡܢ ܥܡܨܬܐ 5ܕ، ܐܘ ܕܝܠܗ ܫܘܐܠܐ ܕܐܪܒܥܐ ܦܐܬܐ ܕ151. ܛܘܦܣܐ ܝܠܗ ܦܐܬܐ ܕ150. ܛܘܦܣܐ ܫܩܠܚ، ܡܨܝܬܘܢ ܚܙܝܬܘܢ ܠܗ، ܝܠܗ ܓܘ ܦܐܬܐ ܕ150. ܛܘܦܣܐ ܒܐܡܪܐ ܝܠܗ، ܓܒܪܐ كتلة ܕܝܗ 76 ܟܝܠܘܓܪܡܐ ܝܠܗ ܟܠܝܐ ܓܘ ܚܕ ܡܪܟܒܬܐ كتلة ܕܝܗ 45 ܟܝܠܘܓܪܡܐ. ܗܠܒܬ ܬܪܘܝ ܟܠܝܐ ܝܠܗ، ܡܥܢܝܐ ܣܘܪܗܒܐ ܫܪܘܝܐ ܕܝܗ ܝܠܗ 0، ܘܣܘܪܗܒܐ ܫܪܘܝܐ ܕܐܦ ܡܪܟܒܬܐ ܝܠܗ 0. ܫܘܪܐ ܝܠܗ ܓܒܪܐ ܡܢ ܡܪܟܒܬܐ ܪܨܝܦܐ. ܫܘܪܐ ܝܠܗ ܓܒܪܐ ܡܢ ܡܪܟܒܬܐ ܪܨܝܦܐ. ܗܠܒܬ ܡܪܟܒܬܐ ܝܠܗ ܚܕ ܐܠܦܐ ܙܥܘܪܬܐ ܝܠܗ. ܫܘܪܐ ܝܠܗ ܡܢܗ ܕܝܗ، ܝܠܗ ܥܠ ܡܝܢܐ، ܓܘ ܚܕ ܡܝܢܐ ܟܬܝܒܐ ܡܝܢܐ ܕܒܝܪܘܬ، ܫܘܪܐ ܝܠܗ ܡܢܗ ܕܝܗ. ܫܘܪܐ ܝܠܗ ܒܣܘܪܗܒܐ 2.5 ܡܬܪ ܥܠ second. ܝܥܢܝ ܣܘܪܗܒܐ ܕܫܘܪܬܐ ܕܝܗ، سرعة ܫܘܪܬܐ ܕܝܗ ܝܠܗ 2.5، ܝܥܢܝ ܬܪܝ ܘܦܠܓܐ ܡܬܪ ܥܠ second. ܒܐܡܪܐ ܟܡܐ ܦܐܫ ܣܘܪܗܒܐ ܕܡܪܟܒܬܐ ܐܝܡܢ ܕܝܠܗ ܫܘܪܐ ܓܒܪܐ ܡܢܗ ܕܝܗ؟ ܐܟܐ ܡܦܠܚܚ ܢܛܪܬܐ ܕܚܘܣܢܐ ܚܛܝܐ، ܩܢܘܢ ܢܛܪܬܐ ܕܚܘܣܢܐ ܚܛܝܐ. ܩܢܘܢ ܢܛܪܬܐ ܕܚܘܣܢܐ ܚܛܝܐ ܒܐܡܪܐ ܝܠܗ M1 VI1، ܝܥܢܝ ܚܘܣܢܐ ܚܛܝܐ ܕܓܒܪܐ ܝܬܝܪ ܚܘܣܢܐ ܚܛܝܐ ܕܡܪܟܒܬܐ، ܐܝ ܡܢ ܩܕܡ ܕܫܒܪ ܓܒܪܐ ܡܢܗ ܕܝܗ، ܫܘܐ ܚܘܣܢܐ ܚܛܝܐ ܕܓܒܪܐ، M1 VF1، ܝܬܝܪ ܚܘܣܢܐ ܚܛܝܐ ܕܡܪܟܒܬܐ ܡܢ ܒܬܪ ܕܝܠܗ ܫܘܪܐ ܡܢܗ ܕܝܗ. ܚܘܣܢܐ ܚܛܝܐ ܕܓܒܪܐ ܝܠܗ كتلة ܥܘܦܦܐ ܕܣܘܪܗܒܐ. كتلة ܕܝܗ 76 ܥܘܦܦܐ ܕܣܘܪܗܒܐ ܕܝܗ 0، ܝܬܝܪ كتلة ܕܡܪܟܒܬܐ ܥܘܦܦܐ ܕܣܘܪܗܒܐ. كتلة ܕܡܪܟܒܬܐ 45 ܥܘܦܦܐ ܕܣܘܪܗܒܐ 0، 0 ܣܒܒ ܝܠܗ ܟܠܝܐ، ܝܠܗ ܫܠܝܐ. ܒܬܪ ܕܝܠܗ ܫܘܪܐ ܓܒܪܐ، كتلة ܕܝܗ 76 ܠܐ ܡܫܚܠܦܐ، ܣܘܪܗܒܐ ܕܝܗ ܦܝܫܐ ܝܠܗ 2.5. ܣܘܪܗܒܐ ܕܝܗ ܦܝܫܐ ܝܠܗ 2.5. ܝܬܝܪ كتلة ܕܡܪܟܒܬܐ 45، ܣܘܪܗܒܐ ܕܝܗ ܠܐ ܝܕܥܚ ܟܡܐ ܝܠܗ، ܣܘܪܗܒܐ ܕܡܪܟܒܬܐ ܡܦܠܛܚ ܝܠܗ ܓܢܝܙܐ. ܐܘܐ ܟܠܗ ܦܐܫ 0، ܣܒܒ ܥܘܦܦܐ ܕ0، ܟܠ ܡܢܕܝ ܕܥܒܕܚ ܥܘܦܦܐ ܕ0 ܦܐܫ 0. ܝܬܝܪ 0 ܗܪ ܦܐܫ 0. 76 ܥܘܦܦܐ 2.5 ܦܠܛܐ 190، ܝܬܝܪ 45 VF2. ܕܐܟܝ ܡܨܚ ܫܪܚ ܐܘܐ، ܝܢ ܐܝܐ ܬܘܩܠܬܐ، ܐܝܐ معادلة؟ ܬܪܘܝ ܓܒܢ̈ܐ، ܕܐܡܪܚ ܒܨܪ 190، ܒܨܪ 190 ܬܪܘܝ ܓܒܢ̈ܐ. ܐܝܐ ܒܐܙܠܐ ܦܝܫܐ 0، ܐܟܐ ܦܝܫܐ ܠܢ ܓܠܘܙܐ 190. ܦܝܫܐ ܠܢ 45 VF2. ܬܪܘܝ ܓܒܢ̈ܐ ܕܐܬܚ ܦܠܚ 45. 190 ܦܠܚ 45، 45 ܦܠܚ 45، 45 ܕܐܙܠ ܡܢ 45. ܦܝܫܐ ܠܝ VF2، VF2 ܫܘܐ ܓܠܘܙܐ 190 ܦܠܚ ܠ45 ܦܠܛܐ ܩܘܪܒܐ ܕܓܠܘܙܐ 4.2. ܐܘܐ ܝܠܗ ܣܘܪܗܒܐ ܕܡܪܟܒܬܐ، ܝܠܗ ܣܘܪܗܒܐ ܕܡܪܟܒܬܐ. ܨܘܒܐ ܕܝܗ ܝܠܗ ܣܡܠܐ، ܣܒܒ ܝܠܗ ܓܠܘܙܐ. ܣܒܒ ܝܠܗ ܓܠܘܙܐ. ܐܘܐ ܛܘܦܣܐ 5ܕ ܝܠܗ ܚܕ ܫܘܐܠܐ ܕܐܟܝ ܡܨܚ ܫܪܚ، ܦܠܛܚ ܣܘܪܗܒܐ ܒܐܘܪܚܐ ܕܡܦܠܚܬܐ ܕܩܢܘܢ ܢܛܪܬܐ ܕܚܘܣܢܐ. ܐܝܬܠܢ ܥܡܨܬܐ 5ܕ، ܦܐܬܐ ܕ151. ܓܘ ܥܡܨܬܐ 5ܕ ܦܐܬܐ ܕ151 ܐܝܬܠܢ ܐܪܒܥܐ ܫܘܐܠ̈ܐ. ܫܪܝܢ ܫܘܐܠܐ ܕܐܪܒܥܐ، ܕܝܠܗ ܒܘܫ ܥܣܩܐ، ܗܝܟ ܒܘܫ ܙܚܡܬ ܝܠܗ. ܫܘܐܠܐ ܐܚܪܢܐ ܝܠܗ ܕܡܝܐ ܠܛܘܦܣܐ، ܡܨܝܬܘܢ ܐܚܬܘܢ ܫܪܝܬܘܢ ܠܗ. ܐܠܐ ܫܘܐܠܐ ܕܐܪܒܥܐ ܒܘܫ ܥܣܩܐ ܝܠܗ ܫܘܐܠܐ ܕܐܪܒܥܐ. ܫܪܝܢ ܐܚܘܢ ܫܘܐܠܐ ܕܐܪܒܥܐ. ܓܘ ܫܘܐܠܐ ܕܐܪܒܥܐ ܒܐܡܪܐ ܝܠܗ ܚܕ ܐܬܠܝܛܝܐ، ܚܕ رياضي، ܟܠܝܐ ܝܠܗ ܥܠ ܠܘܚܐ ܫܪܥܛܢܝܐ، لوحة تزلج ܐܡܪܝ ܠܗ. كتلة ܕܗܘ ܠܘܚܐ ܫܪܥܛܢܝܐ ܝܠܗ 2 ܟܝܠܘܓܪܡܐ. كتلة ܕܝܗ ܝܠܗ 2 ܟܝܠܘܓܪܡܐ. ܘكتلة ܕܐܬܠܝܛܝܐ ܠܐ ܝܕܥܚ ܠܗ، ܠܐ ܝܗܒܠܢ ܟܡܐ ܝܠܗ. ܡܪܦܘܝܐ ܝܠܗ ܗܘ ܐܬܠܝܛܝܐ ܚܕ ܟܘܦܐ ܒܐܝܕܐ ܕܝܗ، ܕܒܝܩ ܠܗ ܒܐܝܕܐ ܕܝܗ، ܡܪܦܘܝܐ ܝܠܗ. كتلة ܕܗܘ ܟܘܦܐ ܝܠܗ 8 ܟܝܠܘܓܪܡܐ. ܒܐܡܪܐ ܝܠܗ ܟܡܐ ܝܠܗ كتلة ܕܐܬܠܝܛܝܐ. ܐܦ ܐܟܐ ܡܦܠܚܚ ܩܢܘܢܐ ܕܢܛܪܬܐ ܕܚܘܣܢܐ ܚܛܝܐ. ܐܦ ܐܟܐ ܡܦܠܚܚ ܩܢܘܢܐ ܕܢܛܪܬܐ ܕܚܘܣܢܐ ܚܛܝܐ. ܐܟܐ ܐܝܬܢ ܬܠܬܐ كتلة، كتلة ܕܐܬܠܝܛܝܐ، كتلة ܕܠܘܚܐ ܫܪܥܛܢܝܐ، ܥܡ كتلة ܕܟܘܦܐ. ܡܨܚ كتلة، ܕܐܡܪܚ كتلة ܕܐܬܠܝܛܝܐ ܥܡ كتلة ܕܠܘܚܐ، ܣܒܒ ܝܠܗ ܕܒܝܫܐ ܒܚܕܕܐ، ܐܬܠܝܛܝܐ ܥܡ ܠܘܚܐ ܝܠܗ ܕܒܝܫܐ ܒܚܕܕܐ، ܚܫܒܚ كتلة ܕܬܪܘܝ M 1. كتلة ܕܐܬܠܝܛܝܐ ܥܡ كتلة ܕܠܘܚܐ ܚܫܒܚ M 1. كتلة ܕܟܘܦܐ ܝܠܗ M 2، ܝܠܗ 8 ܟܝܠܘܓܪܡܐ، ܝܠܗ 8 ܟܝܠܘܓܪܡܐ. ܣܘܪܗܒܐ ܕܝܗ ܡܢ ܩܕܡ ܡܪܦܐ ܠܗ ܐܬܠܝܛܝܐ ܟܘܦܐ، ܣܘܪܗܒܐ ܝܗܘܐ ܟܠܝܐ، ܟܠܗ ܝܗܘܐ ܟܠܝܐ. ܐܬܠܝܛܝܐ ܠܘܚܐ ܝܗܘܐ ܟܠܝܐ، ܣܘܪܗܒܐ ܕܝܗ صفر ܝܠܗ، ܣܒܒ ܟܠ ܡܢܕܝ ܕܗܘܐ ܟܠܝܐ ܫܠܝܐ، ܣܘܪܗܒܐ ܕܝܗ ܝܠܗ صفر. ܟܘܦܐ ܐܦ ܗܘ ܝܠܗ ܫܠܝܐ، ܟܠܝܐ ܓܘ ܐܝܕܐ ܕܐܬܠܝܛܝܐ، ܐܦ ܗܘ ܣܘܪܗܒܐ ܕܝܗ ܝܠܗ صفر. ܒܬܪ ܕܡܪܦܐ ܠܗ، ܣܘܪܗܒܐ ܕܐܬܠܝܛܝܐ ܠܘܚܐ ܦܐܫ 0.6، ܣܘܪܗܒܐ ܕܠܘܚܐ ܦܐܫ 3 ܡܬܪ̈ܐ ܥܠ second. ܒܐܡܪܐ ܝܠܗ ܨܘܒܐ ܗܦܟܝܐ. ܣܘܪܗܒܐ ܕܟܘܦܐ ܝܠܗ 3 ܡܬܪ̈ܐ ܥܠ second. ܣܘܪܗܒܐ ܕܐܬܠܝܛܝܐ ܠܘܚܐ ܦܐܫ 0.6 ܡܬܪ̈ܐ ܥܠ second. ܨܘܒܐ ܗܦܟܝܐ ܡܬܚ ܓܠܘܙܐ. ܓܠܘܙܐ ܡܥܢܝܐ ܝܠܗ ܨܘܒܐ ܗܦܟܝܐ. ܡܦܠܚ ܩܢܘܢܐ M 1 VI 1 ܝܬܝܪ M 2 VI 2. ܐܘܐ ܩܕܡ ܟܫܦܬܐ. ܫܘܐ M 1 VF 1 ܝܬܝܪ M 2 VF 2 ܒܬܪ ܟܫܦܬܐ. ܝܢ ܐܟܐ ܡܨܚ ܕܐܡܪܚ ܩܕܡ ܡܪܦܐ ܠܗ ܟܘܦܐ، ܒܬܪ ܕܝܠܗ ܡܪܦܘܝܐ ܠܗ ܟܘܦܐ. ܩܕܡ ܡܪܦܐ ܟܘܦܐ، ܒܬܪ ܕܝܠܗ ܡܪܦܘܝܐ. ܩܕܡ ܡܪܦܐ ܟܘܦܐ، ܗܠܒܬ كتلة ܕܐܬܠܝܛܝܐ ܘܠܘܚܐ، ܐܚܢܝ ܒܣ ܐܝܬܠܢ كتلة ܕܠܘܚܐ، ܐܝ ܕܝܠܗ 2 ܟܝܠܘܓܪܡܐ. ܐܚܢܝ كتلة ܟܠܢܝܬܐ ܟܬܝܒܐ، ܟܬܒܚ كتلة ܟܠܢܝܬܐ M 1، ܥܘܦܦܐ ܕܨܝܦܪ ܣܒܒ ܝܠܗ ܟܠܝܐ، 8 ܥܘܦܦܐ ܕܨܝܦܪ، ܟܠܗ ܦܝܫܐ صفر، ܣܒܒ ܟܠ ܡܢܕܝ، ܟܠ ܟܡܝܘܬܐ، ܟܠ ܡܢܕܝ، ܟܠ ܪܩܡܐ، ܟܠ ܡܢܕܝ ܕܥܒܕܚ ܥܘܦܦܐ ܕܨܝܦܪ ܦܝܫܐ صفر. ܦܝܫܐ ܠܗܘ ܓܒܐ ܐܚܪܢܐ، M 1 ܥܘܦܦܐ ܕܓܠܘܙܐ 0.6، 8 ܥܘܦܦܐ ܕ3 ܦܝܫܐ 24. ܐܝܟ ܛܘܦܣܐ، ܐܝܟ ܫܪܝܒܢܐ ܛܘܦܣܐ، ܬܪܘܝ ܓܒܢ̈ܐ، ܕܥܒܕܚ ܒܨܪ 24، ܩܕ ܦܪܩܚ ܡܢ 24 ܠܗܘ ܓܒܐ، ܐܦ ܗܘ ܓܒܐ ܕܥܒܕܚ ܒܨܪ 24، صفر ܒܨܪ 24 ܦܝܫܐ ܓܠܘܙܐ 24. ܬܪܘܝ ܓܒܢ̈ܐ، ܐܝܐ ܦܝܫܐ صفر، 24 ܒܨܪ 24 ܦܝܫܐ صفر. ܚܕ ܓܗܐ ܐܚܪܬܐ ܬܪܘܝ ܓܒܢ̈ܐ ܕܥܒܕܚ ܦܠܚ 0.6، ܐܝܐ ܝܠܗ 0.6. ܬܪܘܝ ܓܒܢ̈ܐ ܕܥܒܕܚ ܦܠܚ 0.6، ܓܠܘܙܐ 0.6، ܓܠܘܙܐ 0.6. M 1 ܦܠܛܐ 40 ܟܝܠܘܓܪܡܐ. ܟܬܒܢ ܬܡܐ ܟܝܠܘܓܪܡ. ܟܝܠܘܓܪܡ ܝܠܗ ܚܕܝܘܬܐ ܕكتلة. ܐܝܐ M 1 ܝܠܗ كتلة ܕܟܠ ܡܢ ܐܬܠܝܛܝܐ ܘܠܘܚܐ. كتلة ܟܠܢܝܬܐ، ܣܒܒ ܐܡܝܪܝ ܩܕܡܝܐ كتلة ܕܐܬܠܝܛܝܐ ܥܡ كتلة ܕܠܘܚܐ ܝܠܗ M 1. كتلة ܕܐܬܠܝܛܝܐ ܘܠܘܚܐ ܝܠܗ 40 ܟܝܠܘܓܪܡܐ. ܒܥܝܢ ܦܠܛܝܢ كتلة ܕܐܬܠܝܛܝܐ. ܕܐܟܝ ܡܦܠܛܝܢ كتلة ܕܐܬܠܝܛܝܐ؟ كتلة ܕܐܬܠܝܛܝܐ ܡܒܨܪܢ كتلة 40 ܡܢ كتلة ܕܠܘܚܐ. 40 ܟܝܠܘܓܪܡܐ ܡܒܨܪܢ ܡܢ كتلة ܕܠܘܚܐ ܐܝ ܕܝܠܗ 2 ܟܝܠܘܓܪܡܐ، ܦܠܛܐ ܠܝ كتلة ܕܐܬܠܝܛܝܐ ܐܝ ܕܝܠܗ 38 ܟܝܠܘܓܪܡܐ. ܗܠܒܬ ܐܟܐ ܕܐܟܝ ܡܒܨܘܪ ܠܗ، ܣܒܒ ܕܐܟܝ ܕܐܡܝܪܝ ܬܪܘܝ ܝܠܗ ܚܕ ܐܬܠܝܛܝܐ ܥܡ ܠܘܚܐ. ܝܠܗ كتلة ܟܠܢܝܬܐ ܕܬܪܘܝ ܝܠܗ 40 ܟܝܠܘܓܪܡܐ. كتلة ܕܐܬܠܝܛܝܐ ܒܚܘܕܗ ܕܐܟܝ ܡܨܝܢ ܦܠܛܝܢ ܠܗ؟ ܡܒܨܪܢ ܡܢܗ ܕܝܗ، ܫܩܠܢ ܡܢܗ ܕܝܗ كتلة ܕܠܘܚܐ ܐܝ ܕܝܠܗ 2 ܟܝܠܘܓܪܡܐ، ܦܝܫܐ ܠܝ كتلة ܕܐܬܠܝܛܝܐ ܒܚܘܕܗ ܕܝܗ ܐܝ ܕܝܠܗ 38 ܟܝܠܘܓܪܡܐ. ܐܘܐ ܚܕ ܫܘܐܠܐ ܝܢ ܛܘܦܣܐ 5ܕ ܥܡ ܫܘܐܠܐ ܕܐܪܒܥܐ ܪܒܝܥܝܐ ܡܢ ܥܡܨܬܐ 5ܕ. ܐܢܐ ܫܘܐܠܐ ܝܠܗ ܒܘܬ ܩܢܘܢ ܢܛܪܬܐ ܕܚܘܣܢܐ ܚܛܝܐ. ܡܨܝܬܘܢ ܐܦܢ ܫܘܐܠܐ ܐܚܪܢܐ ܫܪܝܬܘܢ ܠܗ ܐܝܟ ܒܕܐܝܐ ܐܘܪܚܐ، ܒܕܐܝܐ ܐܘܪܚܐ ܒܡܦܠܚܬܐ ܕܐܘܐ ܩܢܘܢܐ، ܫܪܝܬܘܢ ܠܗ ܡܘܕܝ ܕܝܗܒܠ ܠܘܟܘܢ، ܡܨܝܬܘܢ ܫܪܝܬܘܢ ܠܗ ܒܕܐܝܐ ܐܘܪܚܐ. ܓܗܬܐ ܕܝܗܒܠ ܠܘܟܘܢ، طالب ܡܢܘܟܘܢ ܣܘܪܗܒܐ ܫܪܘܝܐ، ܓܗܐ ܛܠܒ ܡܢܘܟܘܢ ܣܘܪܗܒܐ ܫܘܠܡܝܐ، ܓܗܐ ܛܠܒ ܡܢܘܟܘܢ كتلة. ܐܝܟ ܛܘܦܣܐ ܛܠܒ ܡܢܢ ܣܘܪܗܒܐ ܫܘܠܡܝܐ ܕܡܪܟܒܬܐ. ܓܘ ܕܐܘ ܫܘܐܠܐ ܛܠܒ ܡܢܢ ܣܘܪܗܒܐ ܝܢ كتلة ܐܬܠܝܛܝܐ. ܛܠܒ ܡܢܢ كتلة ܐܬܠܝܛܝܐ. ܕܐܬܚ ܗܕܝܐ، ܕܐܟܝ ܡܨܚ ܡܢ ܩܢܘܢܐ ܕܬܠܝܬܐ ܕܢܝܘܬܢ ܚܫܠܚ ܢܛܪܬܐ ܕܚܘܣܢܐ ܚܛܝܐ. ܩܢܘܢ ܢܛܪܬܐ ܕܚܘܣܢܐ ܚܛܝܐ. ܩܢܘܢܐ ܕܬܠܝܬܐ ܕܢܝܘܬܢ ܐܘ ܩܡ ܫܩܠܝܬܘܢ ܗܘܐ ܠܗ، ܝܢ ܩܡ ܫܩܠܚ ܗܘܐ ܠܗ ܟܘܪܣܐ ܩܕܡܝܐ، ܟܘܪܣܐ ܩܕܡܝܐ، ܒܐܡܪܐ ܝܠܗ ܐܘ ܕܝܠܗ ܒܐܡܪܐ ܐܢ ܗܘܐ ܦܘܥܠܐ ܒܝܠ ܬܪܝ ܓܘܫܡܐ، ܦܘܥܠܐ ܒܝܠ ܬܪܝ ܓܘܫܡܐ، ܐܢܝ ܬܪܝ ܓܘܫܡܐ ܥܒܕܝ ܚܝܠܐ ܠܚܕܕܐ. ܚܝܠܐ ܕܥܒܕ ܓܘܫܡܐ ܩܕܡܝܐ ܫܘܐ ܚܝܠܐ ܕܥܒܕ ܓܘܫܡܐ ܬܪܝܢܐ، ܐܠܐ ܬܪܘܝ ܚܝܠܐ ܗܘܝ ܗܦܟܝܐ ܕܚܕܕܐ. ܐܘ ܕܐܡܪܝ ܠܗ ܥܒܕܐ ܗܘܦܟ ܥܒܕܐ. ܥܒܕܐ ܗܘܦܟ ܥܒܕܐ. ܗܕܝܐ ܕܐܟܝ ܡܨܝܢ ܡܢ ܩܢܘܢ ܬܠܝܬܐ ܕܢܝܘܬܢ ܚܫܠܢ ܩܢܘܢ ܢܛܪܬܐ ܕܚܘܣܢܐ. ܚܫܠܢ ܩܢܘܢ ܢܛܪܬܐ ܕܚܘܣܢܐ. ܗܠܒܬ ܩܢܘܢ ܬܠܝܬܐ ܕܢܝܘܬܢ ܒܐܡܪܐ ܝܠܗ، ܩܢܘܢܐ ܬܠܝܬܝܐ ܕܢܝܘܬܢ. ܩܢܘܢ ܬܠܝܬܐ ܕܢܝܘܬܢ ܒܐܡܪܐ ܝܠܗ F1 ܫܘܐ ܓܠܘܙܐ F2. ܗܠܒܬ F1 ܘF2، ܚܕ ܘܬܪܝ ܝܠܗ ܬܪܝ ܓܘܫܡܐ ܕܝܠܗ ܒܪܝܐ ܦܘܥܠܐ ܒܝܢܬܝܗܝ، ܝܢ ܒܪܝܐ ܟܫܦܬܐ ܒܝܢܬܝܗܝ، ܝܢ ܩܝܬܐ ܝܠܗ ܒܚܕܕܐ، ܝܢ ܒܪܝܐ ܝܠܗ ܚܕ ܦܘܥܠܐ ܒܝܠ ܬܢܝ ܬܪܝ ܓܘܫܡܐ. F1 ܝܠܗ ܚܝܠܐ ܕܝܠܗ ܒܥܒܕܐ ܠܗ ܓܘܫܡܐ ܩܕܡܝܐ. F2 ܝܠܗ ܚܝܠܐ ܕܝܠܗ ܒܥܒܕܐ ܠܗ ܓܘܫܡܐ ܬܪܝܢܐ، ܓܘܫܡܐ ܩܕܡܝܐ. ܡܐܟ ܕܝܠܗ ܐܝܓܗ ܐܝܡܢ ܬܪܝ ܓܘܬܬ̈ܐ، ܐܝܡܢ ܕܓܫܦܝ ܒܚܕܕܐ، ܩܬܝ ܒܚܕܕܐ ܬܪܝ ܓܘܬܬ̈ܐ، ܓܘܬܐ ܩܕܡܝܬܐ ܥܒܕܐ ܚܕ ܚܝܠܐ ܐܠ ܓܘܬܐ ܬܪܝܢܬܐ، ܘܓܘܬܐ ܬܪܝܢܬܐ ܐܦ ܥܒܕܐ ܚܕ ܚܝܠܐ ܐܠ ܓܘܬܐ ܩܕܡܝܬܐ. ܐܘ ܕܐܡܪܝ ܠܗ ܥܒܕܐ ܘܥܒܕܐ. ܚܝܠܐ ܥܒܕܐ ܕܝܠܗ ܒܥܒܕܐ ܠܗ ܓܘܬܐ ܩܕܡܝܬܐ ܐܠ ܓܘܬܐ ܬܪܝܢܬܐ، ܘܚܝܠܐ ܕܝܠܗ ܒܥܒܕܐ ܠܗ ܓܘܬܐ ܬܪܝ، ܝܢ ܬܪܝܢܬܐ ܐܠ ܓܘܬܐ ܩܕܡܝܬܐ. ܐܘܐ ܝܠܗ F1 ܘF2. ܗܠܒܬ، ܩܕ ܫܪܝܢ ܩܢܘܢ ܢܛܪܬܐ ܕܚܘܣܢܐ ܚܛܝܐ، ܬܪܘܝ ܓܒܢ̈ܐ ܕܥܒܕܝܢ ܥܘܦܦܐ ܕܙܒܢܐ. ܡܘ ܦܝܫܐ؟ ܦܝܫܐ F1، ܝܢ ܚܝܠܐ ܚܕ، ܥܘܦܦܐ ܕܙܒܢܐ delta t، ܓܠܘܙܐ ܚܝܠܐ ܬܪܝ، ܥܘܦܦܐ ܕܙܒܢܐ delta t. ܚܕܐ ܓܗܐ ܐܚܪܬܐ، ܥܘܦܦܐ ܕܙܒܢܐ delta t. ܐܟܐ ܡܘܕܝ ܬܟܪܝܢ ܡܢ ܕܐܘܐ ܡܢܕܝ، ܡܢ ܕܐܘܐ ܩܢܘܢܐ، ܡܢ ܕܐܝܐ ܬܘܩܠܬܐ، ܡܢ ܕܐܝܐ معادلة، ܡܢ ܕܐܢܐ ܡܢܕܝܢ̈ܐ ܡܘܕܝ ܬܟܪܝܢ؟ F1 delta t ܡܘܕܝ ܝܠܗ؟ F1 delta t ܝܠܗ ܙܥܦܬܐ. ܐܝܟ ܫܩܝܠܢ ܓܘ ܕܪܫܐ ܙܝܠ ܗܘܐ ܠܗ، ܐܝܐ ܝܠܗ ܙܥܦܬܐ. ܙܥܦܬܐ ܡܨܝܢ ܟܬܒܝܢ ܠܗ ܝܠܗ ܫܘܚܠܦܐ ܓܘ ܚܘܣܢܐ ܚܛܝܐ. ܡܨܝܢ ܟܬܒܝܢ ܠܗ delta P1 ܫܘܐ ܚܕܐ ܓܗܐ ܐܚܪܬܐ ܓܠܘܙܐ، ܐܦ ܝܠܗ ܙܥܦܬܐ، delta P2. ܐܝܐ ܡܘܕܝ ܝܠܗ ܦܘܫܩܐ ܕܝܗ؟ ܦܘܫܩܐ ܕܝܗ، ܡܥܢܝܐ ܕܝܗ، delta P1 ܝܠܗ ܡܥܢܝܐ ܕܝܗ، ܦܘܫܩܐ ܕܝܗ ܝܠܗ ܫܘܚܠܦܐ ܕܗܘܐ ܕܗܘܐ ܠܗ ܓܘ ܓܘܫܡܐ ܩܕܡܝܐ. ܓܘܫܡܐ ܩܕܡܝܐ. Delta P2 ܝܠܗ ܫܘܚܠܦܐ ܕܗܘܐ ܠܗ ܓܘ ܓܘܫܡܐ ܬܪܝܢܐ. ܫܘܚܠܦܐ ܕܗܘܐ ܠܗ ܓܘ ܓܘܫܡܐ ܬܪܝܢܐ. ܩܕܡ ܟܫܦܬܐ ܐܝܬ ܗܘܐ ܠܗ ܚܘܣܢܐ، ܐܢܝ ܓܘܫܡܐ، ܒܬܪ ܟܫܦܬܐ ܗܘܐ ܠܗ ܚܘܣܢܐ ܐܚܪܢܐ، ܦܪܝܫܐ ܡܢ ܕܗܘ ܩܕܡܝܐ. ܐܘܐ ܫܘܚܠܦܐ ܕܗܘܐ ܠܗ ܓܘ ܕܗܘ ܚܘܣܢܐ، ܕܐܡܪܚ delta P. ܕܐܡܪܚ delta P. Delta P1، ܡܨܚ ܟܬܒܚ M1 VF1 ܒܨܪ M1 VI1. ܫܘܐ ܚܕܐ ܓܗܐ ܐܚܪܬܐ ܫܘܚܠܦܐ ܓܘ ܚܘܣܢܐ ܚܛܝܐ ܕܓܘܫܡܐ ܬܪܝܢܐ، ܓܠܘܙܐ ܚܕܐ ܓܗܐ ܐܚܪܬܐ M1، M2، ܦܚܠܬܐ، VF2 ܒܨܪ M2 VI2. ܐܘܐ ܫܘܚܠܦܐ ܕܗܘܐ ܓܘ ܚܘܣܢܐ ܚܛܝܐ، ܓܘܫܡܐ ܩܕܡܝܐ ܝܠܗ M1 VF1 ܒܨܪ M1 VI1. ܫܘܚܠܦܐ ܕܗܘܐ ܓܘ ܚܘܣܢܐ ܚܛܝܐ ܕܓܘܫܡܐ ܬܪܝܢܐ ܝܠܗ M2 VF2 ܒܨܪ M2 VI2. ܕܐܬܝܢ ܦܬܚܝܢ ܢܩܫܬܐ ܥܘܦܦܐ ܕܥܒܕܝܢ، ܐܝܐ ܨܠܝܐ ܕܐܟܝ ܕܝܠܗ، M1 VF1 ܒܨܪ M1 VI1 ܫܘܐ ܓܠܘܙܐ، M2 VF2. ܓܠܘܙܐ ܥܘܦܦܐ ܕܓܠܘܙܐ ܦܝܫܐ ܣܝܘܡܐ. ܓܠܘܙܐ ܥܘܦܦܐ ܕܓܠܘܙܐ ܦܝܫܐ ܣܝܘܡܐ، ܦܝܫܐ ܝܬܝܪ M2 VI2. ܕܘܟܢܝܐ ܡܫܚܠܦܝܢ ܠܗ. ܕܐܟܝ ܡܫܚܠܦܝܢ ܠܗ ܕܘܟܢܝܐ؟ ܡܨܢ ܕܐܡܪܢ، ܐܘܐ ܓܒܐ، ܬܪܬ ܓܒ̈ܐ ܕܥܒܕܢ ܝܬܝܪ M2 VF2. ܐܦ ܐܟܐ ܬܪܬ ܓܒ̈ܐ ܕܥܒܕܢ ܝܬܝܪ M1 VI1. ܐܟܐ ܐܦ ܬܡܐ ܕܥܒܕܢ ܝܬܝܪ M2 VF2 ܠܗܘ ܓܒܐ، ܐܦ ܠܗܘ ܓܒܐ ܕܐܡܪܢ ܝܬܝܪ M2 VF2. ܐܦ ܗܘ ܓܒܐ ܕܥܒܕܢ ܝܬܝܪ ܚܕ ܓܗܐ ܐܚܪܬܐ M1 VI1. ܝܥܢܝ ܐܟܐ ܡܘܕܝ ܝܘܢ ܒܥܒܕܐ؟ ܬܪܬ ܓܒ̈ܐ ܒܥܒܕܢ ܓܗܐ، ܚܕ ܓܗܐ ܒܥܒܕܢ ܝܬܝܪ M2 VF2، M2 VF2. ܘܬܪܬ ܓܒ̈ܐ ܒܥܒܕܢ ܝܬܝܪ M1 VI1 ܘM1 VI1. ܐܟܐ ܐܘܐ ܓܕܡܐ ܣܒܒ ܚܕ ܓܠܘܙܐ ܝܠܗ ܚܕ ܣܝܘܡܐ ܝܠܗ. ܐܦ ܐܝ ܓܕܡܐ ܚܕ ܓܠܘܙܐ ܝܠܗ ܚܕ ܣܝܘܡܐ ܝܠܗ. ܝܥܢܝ ܦܝܫܐ ܣܝܦܪ، ܡܨܢ ܕܐܡܪܢ ܚܕ ܣܝܦܪ، ܦܝܫ ܦܘܠܛܐ ܕܝܗ ܦܝܫ ܣܝܦܪ. ܡܘ ܦܝܫܝ؟ ܦܝܫܝ M1 VF1 ܝܬܝܪ، ܐܝܐ ܟܬܒܢ M2 VF2 ܫܘܐ، ܐܝܐ ܦܝܫܐ ܣܝܦܪ، ܐܝܟ ܕܐܝܐ ܦܝܫܐ ܣܝܦܪ، ܝܥܢܝ ܐܘܐ ܦܘܠܛܐ ܕܝܗ ܦܝܫ ܣܝܦܪ، ܐܘ ܦܘܠܛܐ ܕܝܗ ܦܝܫ ܣܝܦܪ. ܦܝܫܐ ܠܝ ܡܘܕܝ؟ ܦܝܫܐ ܠܝ M1 ܐܝܐ VI1 ܝܬܝܪ ܚܕ ܓܗܐ ܐܚܪܬܐ M2 VI2. ܐܘܐ ܝܠܗ ܩܢܘܢ ܢܛܪܬܐ ܕܚܘܣܢܐ ܚܛܝܐ. ܐܘܐ ܝܠܗ ܩܢܘܢ ܢܛܪܬܐ ܕܚܘܣܢܐ ܚܛܝܐ. ܡܨܝܪܝ ܩܢܘܢ ܢܛܪܬܐ ܕܚܘܣܢܐ ܚܛܝܐ ܚܫܝܠ ܠܝ ܡܢ ܡܘܕܝ؟ ܡܢ ܩܢܘܢ ܬܠܝܬܝܐ ܕܢܝܘܬܢ. ܡܢ ܩܢܘܢ ܬܠܝܬܝܐ ܕܢܝܘܬܢ ܡܨܝܪܝ ܕܚܫܝܠ ܠܝ ܩܢܘܢ ܢܛܪܬܐ ܕܚܘܣܢܐ ܚܛܝܐ ܒܡܦܠܚܬܐ ܕܐܝܐ ܐܘܪܚܐ. ܐܝܐ ܐܘܪܚܐ ܕܚܫܠܬܐ ܕܢܛܪܬܐ ܕܚܘܣܢܐ ܚܛܝܐ ܡܢ ܩܢܘܢ ܬܠܝܬܝܐ ܕܢܝܘܬܢ. ܐܝܬܠܢ ܚܕ ܡܠܘܐܐ ܐܚܪܢܐ ܒܓܕܝܡܘܬܐ ܕܐܡܪܢ ܐܠܘܟܘܢ، ܓܘ ܕܐܘܐ ܣܗܡܐ. ܡܠܘܐܐ ܝܠܗ ܒܘܬ ܚܝܠܐ، ܐܘ ܚܝܠܐ ܕܟܫܦܬܐ. ܝܢ ܚܝܠܐ ܡܥܒܕܢܐ، ܚܝܠܐ ܕܝܠܗ ܗܘܝܐ ܐܝܡܢ ܕܬܪܝ ܓܘܫܡ̈ܐ ܕܝܠܗ ܟܫܦܐ ܒܚܕܕܐ. ܐܘܐ ܚܝܠܐ ܗܠܒܬ ܓܘ ܟܫܦܝܬ̈ܐ ܫܪܝܪ̈ܐ، ܐܝܡܢ ܬܪܝ ܓܘܫܡ̈ܐ ܟܫܦܐ ܝܠܗ ܒܚܕܕܐ، ܐܘܐ ܚܝܠܐ ܠܐ ܝܠܗ ܣܬܝܬܐ. ܡܫܚܠܘܦܐ ܝܠܗ. ܐܝܡܢ ܕܚܝܪܚ ܓܘ ܦܬܐ ܕ152، ܒܚܙܚ ܐܘܐ ܚܝܠܐ ܡܫܚܠܦ. ܐܝܡܢ ܕܐܬܝ ܐܢܝ ܬܪܝ ܓܘܫܡ̈ܐ، ܐܢܝ ܓܘܫܡ̈ܐ ܓܫܦܝ ܒܚܕܕܐ ܡܐܟ ܬܪܝ ܓܘܬܬ̈ܐ ܕܝܠܗ ܟܫܦܐ ܒܚܕܕܐ، ܩܕܡ ܟܫܦܬܐ ܚܝܠܐ ܝܠܗ ܣܝܦܪ، ܠܝܬ ܚܝܠܐ ܒܝܢܬܝܗܝ، ܣܒܒ ܠܐ ܝܠܗ ܟܫܝܦܐ. ܐܝܡܢ ܕܐܬܝ ܟܫܦܐ ܒܚܕܕܐ، ܚܝܠܐ زايد. ܚܝܠܐ ܡܥܒܕܢܐ ܒܝܢܬܝܗܝ، ܐܘ ܕܝܠܗ ܥܒܕܐ ܘܦܩܥܒܕܐ، ܐܘ ܕܝܠܗ F1 ܘF2، ܬܪܘܝܗܝ ܚܝܠܐ ܒܙܝܕܝ. ܒܙܝܕܝ، ܐܠܐ ܡܘܕܝ؟ ܒܨܘܒܐ ܗܦܟܝܐ. ܒܨܘܒܐ ܗܦܟܝܐ ܕܗܘܝ. ܙܝܕܝ، ܚܝܠܐ F1 ܒܙܝܕ، ܐܦ ܚܝܠܐ F2 ܒܙܝܕ. ܗܠ ܡܛܝ ܠܩܪܩܦܬܐ، ܝܢ ܟܘܝܠܐ ܒܘܫ ܪܒܐ. ܐܘ ܟܘܝܠܐ ܒܘܫ ܪܒܐ ܕܝܗܝ. ܐܝ ܡܛܝ ܟܘܝܠܐ ܒܘܫ ܪܒܐ ܕܝܗܝ، ܡܫܪܝ ܚܕ ܓܗܐ ܐܚܪܬܐ، ܡܫܪܝ ܒܨܪܐ. ܡܫܪܝ ܟܘܝܠܐ ܕܝܗܝ ܒܨܪܐ، ܟܘܝܠܐ ܕܝܗܝ ܒܨܪܐ. ܐܘܐ ܚܝܠܐ ܐܝܓܗ ܕܫܩܠܚ ܐܟܐ، ܫܩܠܚ ܡܨܥܬ ܕܚܝܠܐ. ܬܡܐ ܐܝܡܢ ܕܐܡܪܚ ܚܝܠܐ ܝܠܗ ܣܬܝܬܐ ܓܘ ܕܐܢܐ ܛܘܦܣ̈ܐ، ܠܐ ܫܩܠܚ ܐܘ ܫܘܚܠܦܐ ܕܝܠܗ ܗܘܝܐ ܓܘ ܚܝܠܐ، ܐܠܐ ܫܩܠܚ ܡܨܥܬ ܕܚܝܠܐ. ܩܐ ܒܘܬ ܗܕܟܐ ܒܬ ܚܙܚ ܓܘ ܕܐܢܐ ܛܘܦܣ̈ܐ ܕܫܪܚ، ܓܘ ܕܐܢܐ ܫܘܠܐ ܫܪܚ، ܚܝܠܐ ܠܐ ܝܠܗ ܡܫܚܠܘܦܐ. ܩܕܡ ܟܫܦܬܐ ܒܬܪ ܟܫܦܬܐ ܐܘ ܚܝܠܐ ܝܠܗ. ܐܠܐ ܫܪܝܪܐܝܬ ܚܝܠܐ ܡܫܚܠܦ. زايد ܥܕܢܐ ܕܟܫܦܬܐ، ܗܠ ܕܡܛܐ ܠܟܘܝܠܐ ܕܝܗ ܒܘܫ ܪܒܐ، ܐܝܡܢ ܦܪܩ ܐܘ ܙܒܢܐ ܕܟܫܦܬܐ، ܦܪܩ ܐܘ ܙܒܢܐ ܕܟܫܦܬܐ، ܡܫܪܝ ܐܘ ܚܝܠܐ ܨܠܝܐ ܗܠ ܓܗ ܕܦܪܩ ܐܘ ܚܝܠܐ، ܦܝܫ، ܡܨܚ ܕܐܡܪܚ ܦܝܫ ܣܝܦܪ. ܐܘ ܚܝܠܐ ܦܝܫ ܣܝܦܪ. ܐܘܐ ܣܗܡܐ ܕ5.2 ܝܗܘܐ ܒܘܬ ܩܢܘܢ ܢܛܪܬܐ ܕܚܘܣܢܐ ܚܛܝܐ. ܩܡ ܦܫܩܢ ܐܠܘܟܘܢ ܩܢܘܢ ܢܛܪܬܐ ܕܚܘܣܢܐ ܚܛܝܐ، ܐܘ ܕܓܘ ܕܝܗ ܦܘܫܩܢܝ ܩܢܘܢ ܢܛܪܬܐ ܕܚܘܣܢܐ ܚܛܝܐ، ܗܘ ܕܝܠܗ ܚܘܣܝܢܐ ܚܛܝܐ ܩܕܡ ܟܫܦܬܐ، ܚܘܣܝܢܐ ܚܛܝܐ ܒܬܪ ܟܫܦܬܐ. ܘܫܪܐ ܠܢ ܚܕܟܡܐ ܛܘܦܣ̈ܐ ܐܠܗ ܕܝܗ، ܛܘܦܣܐ 5ܕ ܥܡ ܫܘܐܠܐ 5ܕ، ܝܥܢܝ ܫܘܐܠܐ ܕܐܪܒܥܐ ܡܢ ܥܡܨܬܐ 5ܕ. ܘܓܘ ܕܝܗ ܩܢܘܢ ܬܠܝܬܝܐ ܕܢܝܘܬܢ، ܕܐܟܝ ܡܨܚ ܚܫܠܚ ܡܢ ܩܢܘܢ ܬܠܝܬܝܐ ܕܢܝܘܬܢ، ܩܢܘܢ ܢܛܪܬܐ ܕܚܘܣܝܢܐ ܚܛܝܐ، ܕܐܟܝ ܡܨܚ ܚܫܠܚ ܐܘܦ ܕܐܟܝ ܕܐܡܪܚ ܩܕ ܟܫܦܝܬܐ ܫܪܝܪܐ، ܚܝܠܐ ܠܐ ܗܘܐ ܣܬܝܬܐ، ܐܠܐ ܡܘܕܝ؟ ܐܠܐ ܙܝܕ ܘܒܨܪ ܐܘܐ ܚܝܠܐ. ܕܐܬܚ ܗܕܝܐ، ܕܐܬܚ ܡܦܫܩܝܢܚ ܗܝܟ ܒܘܬ ܣܗܡܐ ܕ5.3، ܗܘ ܕܝܠܗ ܣܗܡܐ ܬܠܝܬܝܐ، ܗܘ ܕܝܠܗ ܟܫܦܝܬܐ. ܟܫܦܝܬܐ، ܕܐܡܪܚ ܟܫܦܝܬܐ ܪܟܝܟܐ ܘܠܐ ܪܟܝܟܐ، ܗܘ ܕܝܠܗ ܣܗܡܐ ܬܠܝܬܝܐ. ܣܗܡܐ ܕ5.3، ܗܘ ܕܝܠܗ ܣܗܡܐ ܬܠܝܬܝܐ ܡܢ ܕܐܘܐ ܦܣܘܩܐ، ܝܠܗ ܒܘܬ ܟܫܦܝܬܐ. ܣܗܡܐ ܕ5.3، ܗܘ ܕܝܠܗ ܒܘܬ ܟܫܦܝܬܐ ܪܟܝܟܐ ܘܠܐ ܪܟܝܟܐ. ܗܠܒܬ ܓܘ ܕܐܘܐ ܣܗܡܐ ܒܬ ܚܙܚ، ܓܘ ܕܐܘܐ ܣܗܡܐ ܒܓܕܝܡܘܬܐ، ܩܡ ܦܪܩ ܐܘܐ ܕܪܫܐ، ܒܓܕܝܡܘܬܐ ܡܨܘܬܢ ܒܘܬ ܟܫܦܝܬܐ، بعد ܒܬܪ ܕܐܟܝ ܕܪܫܐ ܕܐܬܐ، ܕܐܬܚ ܡܨܘܬܚ ܒܘܬ ܟܫܦܝܬܐ ܪܟܝܟܐ ܘܠܐ ܪܟܝܟܐ. ܗܠܒܬ ܓܘ ܚܝܘܬܢ ܝܘܡܝܬܐ ܐܝܬܢ ܟܫܦܝܬܐ. ܝܥܢܝ ܐܝܡܢ ܕܡܢܕܝܢ̈ܐ ܩܝܬܝ ܒܚܕܕܐ، ܐܝ ܕܐܡܪܚ ܟܫܦܝܬܐ. ܐܝܟ ܓܘܬܬܐ ܟܕ ܝܠܗ ܩܝܬܐ ܒܚܕܕܐ، ܐܘ ܪܕܝܬܐ ܐܝܓܗ ܕܩܝܬܝ ܒܚܕܕܐ، ܐܘ ܟܠ ܡܢܕܝ ܩܝܬ ܒܗܘ ܐܚܪܢܐ، ܐܝ ܕܐܡܪܚ ܟܫܦܝܬܐ. ܐܝܬܢ ܚܕܟܡܐ ܟܫܦܝܬܐ، ܩܐ ܛܘܦܣܐ، ܚܕ ܓܘܫܡܐ ܩܝܬ ܒܗܘ ܐܚܪܢܐ، ܓܫܩ ܒܗܘ ܐܚܪܢܐ، ܬܪܘܝ ܓܘܫܡܐ ܦܝܫܝ ܚܕ. ܐܝܟ ܡܘܕܝ؟ ܐܝܟ ܓܪܐ، ܓܪܐ ܕܝܠܗ ܩܝܬܐ ܒܢܝܫܐ ܐܘ ܒܢܘܦܐ. ܓܪܐ ܩܝܬܐ ܝܠܗ ܒܢܝܫܐ ܐܘ ܢܘܦܐ. ܐܟܐ ܓܪܐ ܗܠܒܬ ܓܘ ܡܛܘܠܬܐ، ܡܛܘܠܝܬܐ، ܓܪܐ ܘܩܫܬܐ ܐܡܪܚ ܚܕ ܕܝܠܗ ܡܚܝܠܐ ܒܢܘܦܐ. ܐܟܐ ܓܪܐ ܒܐܬܝܐ ܝܠܗ ܩܝܬܐ ܝܠܗ ܒܝܬ ܢܘܦܐ. ܬܪܘܝ، ܓܪܐ ܘܢܘܦܐ ܦܝܫܐ ܝܠܗ ܚܕ. ܐܝܬܢ ܟܫܦܝܬܐ ܠܐ ܦܝܫܝ ܚܕ، ܐܝܟ ܡܘܕܝ؟ ܐܝܟ ܓܘܬܬܐ، ܐܝܓܗ ܕܓܫܦܝ ܓܘܬܬܐ ܒܚܕܕܐ، ܡܐܟ ܓܘܬܬܐ ܕܡܛܘܠܝܬܐ، ܓܘܬܬܐ ܕܛܘܠܝܬܐ ܐܘ ܓܘܬܬܐ ܕܒܠܝܪܕ ܩܐ ܛܘܦܣܐ، ܐܝܓܗ ܕܝܠܗ ܟܫܦܐ ܐܢܐ ܓܘܬܬܐ ܒܚܕܕܐ، ܠܐ ܝܠܗ ܕܒܫܐ ܒܚܕܕܐ، ܠܐ ܦܝܫܝ ܚܕ، ܐܠܐ ܟܠ ܚܕ ܡܢܗ ܐܙܠ ܒܚܕ ܨܘܒܐ. ܚܕ ܨܘܒܐ. ܩܐ ܒܘܬ ܗܕܟܐ، ܠܦܘܬ ܕܐܢܐ، ܕܐܘܐ ܡܢܕܝ، ܩܡ ܥܒܕܝ ܠܗ ܟܫܦܝܬܐ، ܩܡ ܩܣܡܝ ܠܗ، ܩܡ ܦܠܓܝ ܠܗ ܠܟܫܦܝܬܐ، ܐܡܪܝ ܠܗ ܟܫܦܝܬܐ ܪܟܝܟܐ ܘܟܫܦܝܬܐ ܠܐ ܪܟܝܟܐ. ܓܘ ܕܪܫܐ ܕܐܬܐ ܫܩܠܚ ܟܠ ܡܢ ܟܫܦܝܬܐ ܠܐ ܪܟܝܟܐ ܡܘܕܝ ܝܠܗ، ܠܐ ܪܟܝܟܐ ܓܡܝܪܐܝܬ، ܐܝ ܕܝܠܗ ܐܝܡܢ، ܠܐ ܪܟܝܟܐ ܓܡܝܪܐܝܬ، ܐܝ ܕܐܝܡܢ ܕܒܫܝ ܓܘܫܡܐ ܒܚܕܕܐ. ܘܫܩܠܚ ܟܫܦܝܬܐ ܪܟܝܟܐ، ܐܝ ܕܝܠܗ ܐܝܡܢ ܕܓܘܫܡܐ ܠܐ ܕܒܫܝ ܒܚܕܕܐ، ܚܘܣܝܢܐ ܕܝܗ ܕܐܟܝ ܗܘܐ، ܘܬܘܩܦܐ ܙܘܥܝܐ ܕܝܗ ܕܐܢܝ ܟܫܦܝܬܐ ܕܐܟܝ ܗܘܐ. ܐܝܐ ܒܚܝܠܐ ܕܡܪܝܐ ܒܬ ܫܩܠܚ ܓܘ ܕܪܫܐ ܕܐܬܐ، ܡܦܫܩܝܢܟܘܢ ܒܘܬ ܟܫܦܝܬܐ ܠܐ ܪܟܝܟܐ، ܐܝ ܕܝܠܢܐܝܬ ܐܡܪܚ ܟܫܦܝܬܐ ܠܐ ܪܟܝܟܐ ܓܡܝܪܐܝܬ، ܐܝܡܢ ܕܓܘܫܡܐ ܕܒܫܐ ܝܠܗ ܒܚܕܕܐ، ܕܐܟܝ ܡܨܝܢ ܫܪܝܢ ܩܢܘܢ ܢܛܪܬܐ ܕܚܘܣܝܢܐ ܕܝܗ، ܚܘܣܝܢܐ ܚܛܝܐ ܕܝܗ، ܘܬܘܩܦܐ ܙܘܥܝܐ ܕܝܗ ܕܐܟܝ ܗܘܐ، ܘܦܫܩܝܢܟܘܢ ܒܘܬ ܟܫܦܝܬܐ ܪܟܝܟܐ، ܐܦ ܐܝܢ ܕܐܟܝ ܡܨܝܢ ܫܪܝܢ ܦܠܛܝܢ ܩܢܘܢ ܢܛܪܬܐ ܕܚܘܣܝܢܐ ܚܛܝܐ ܕܝܗ ܕܐܟܝ ܗܘܐ، ܘܕܐܟܝ ܡܨܝܢ ܫܪܝܢ ܬܘܩܦܐ ܙܘܥܝܐ ܕܝܗܝ. ܒܐܬܝܐ ܝܘܚ ܠܚܘܬܡܐ ܕܐܗܐ ܕܪܫܐ، ܗܘܝܬܘܢ ܒܣܝܡ̈ܐ ܪܒܐ.